ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܘܐܚܘܢܘ̈ܬܢ ܡܫܝܚܝ̈ܐ، ܒܢܝ̈ ܐܘܡܬܢ ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܫܦܩܬ ܕܡܪܝܐ ܡܢܕܪܫ، ܐܕܝܘܡ ܩܕ ܫܟܘܪܐ ܝܘܢ ܐܠܗܐ ܕܒܝܗܒܐ ܝܠܗ ܩܐ ܕܝܝ ܚܝܠܐ ܘܡܬܡܨܝܢܘܬܐ ܘܚܝ̈ܐ ܩܕ ܡܨܢ ܐܢܐ ܚܠܩܝ̈ܬܐ ܥܒܕܢ ܠܗܘܢ ܒܗܝܪܬܐ ܕܝܗ، ܒܫܦܩܬ ܕܝܗ، ܩܕ ܡܨܚ ܫܡܥܚ ܐܢܐ ܘܐܚܬܘܢ ܘܝܠܦܚ ܐܢܐ ܘܐܚܬܘܢ ܡܢ ܥܘܕܠܐ ܗܡܙܡܢ ܕܡܪܝܐ ܕܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ ܓܘ ܕܐܗܐ ܟܬܒܐ ܩܕܝܫܐ. ܐܕܝܘܡ ܡܠܘܐܐ ܕܝܝ، ܝܢ topic ܕܝܝ، ܝܢ موضوع ܕܝܝ ܒܬ ܗܘܐ، subject ܕܝܝ ܒܬ ܗܘܐ ܥܠ ܗܡܙܡܬܐ ܒܠܫܢ̈ܐ، التكلم بالألسنة، ܝܢ speaking in tongues. ܘܒܥܝܢ ܗܘܢ ܡܢ ܫܪܝܬܐ، ܐܝܟ ܕܐܡܪܚ، ܫܪܝܪܐ ܡܢ ܟܠܘܟܘܢ، ܩܕ ممكن ܐܗܐ ܡܢܕܝ ܕܒܬ ܗܡܙܡܢ ܒܣܗ، ܗܡܘܢܐ ܝܘܢ ܩܕ ܚܕܟܡܐ ܒܬ ܣܙܓܪܝ ܡܢܝ، ܚܕܟܡܐ ܠܐ ܣܙܓܪܝ ܡܢܝ ܠܡܢܕܝ ܕܒܬ ܐܡܪܢܗ. ܩܕ ܝܥܢܝ ܗܡܙܡܬܐ ܒܠܫܢ̈ܐ ܗܘܝܬܐ ܝܠܗ ܓܘ ܙܒܢܐ ܕܫܠܝܚ̈ܐ، ܝܐ ܪܒ ܝܠܗ ܦܝܫܐ، ܠܐ ܝܠܗ ܦܝܫܐ، ܐܢܫ̈ܐ ܡܦܠܚܝ ܠܗ، ܠܐ ܡܦܠܚܝ ܠܗ، ܫܪܝܪܐ ܝܠܗ ܐܗܐ ܡܢܕܝ ܗܠ ܐܕܝܘܡ ܝܢ ܠܐ، ܐܢܐ ܡܢܕܝܢ̈ܐ ܒܬ ܗܡܙܡܢ ܡܢܝܗܝ. ܗܡܘܢܐ ܝܘܢ ܐܝܡܢ ܕܗܘܢ ܒܐܬܝܐ ܡܢܘܟܘܢ ܢܝܚܐ ܢܝܚܐ ܓܘ ܡܠܘܐܐ ܕܝܝ، ܐܝܡܢ ܕܗܘܢ ܗܡܙܘܡܐ ܒܬ ܪܓܫܝܬܘܢ، ܒܬ ܝܕܥܝܬܘܢ ܡܘܕܝ ܐܠܗ ܒܥܝܢ ܐܢܐ ܡܛܢ. ܡܢܕܝ ܩܕܡܝܐ ܩܕ ܒܬ ܐܡܪܢܗ، ܩܕ ܫܪܢ ܗܡܙܡܢ ܩܐ ܕܝܘܟܘܢ ܒܣ ܕܗܡܙܡܬܐ ܒܠܫܢ̈ܐ، ܝܢ ܐܝܟ ܕܐܡܪܝ التكلم بالألسنة. ܐܢܢܩܝܬܐ ܝܠܗ ܗܡܫܐ، ܐܢܝ ܡܚܒܢ ܗܡܫܐ ܩܕ ܕܥܪܢ ܓܫܩܢ ܠܐܘܪܝܬܐ ܒܘܫ ܙܘܕܐ ܘܢܝܚܐ ܢܝܚܐ ܥܒܪܢ ܓܘ ܚܕܬܐ ܩܕ ܡܢܗ ܡܨܚ ܝܠܦܚ. ܣܒܒ ܗܡܫܐ ܐܝܟ ܕܝܕܥܝܬܘܢ ܐܘܪܝܬܐ، ܝܢ عهد القديم، ܝܢ Old Testament، ܝܢ Gamla Testament ܕܝ ܩܪܝ ܠܗ ܒܠܫܢܐ ܣܘܝܕܝܐ، ܐܝܢ ܝܠܗ، ܐܝܟ ܕܐܡܪܚ، بنية، أساس ܕܚܕܬܐ. So ܐܢ ܓܫܩܚ، ܡܢܕܝ ܩܕܡܝܐ ܐܚܢܢ ܒܝܕܥܝܐ ܝܘܚ ܩܕ ܐܗܐ ܟܬܒܐ ܩܕܝܫܐ ܝܢ الكتاب المقدس، Holy Bible، ܡܛܐ ܠܗ ܩܐ ܕܝܢ ܒܐܘܪܚܐ ܕܡܘܫܐ. ܝܥܢܝ ܒܝܕܥܝܐ ܝܘܚ ܩܕ ܡܘܫܐ ܢܒܝܐ ܩܡ ܟܬܒ ܠܗ ܩܐ ܕܝܢ ممكن ܚܕ 1500 ܫܢ̈ܐ ܙܘܕܐ ܒܨܘܪܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ، ܡܢ ܩܕܡ، قبل الميلاد. ܘܒܝܕܥܝܐ ܝܘܚ ܩܕ، ܝܥܢܝ ܐܡܪܚ ܡܢܕܝ ܕܟܬܒ ܠܗ ܡܘܫܐ ܝܗܘܐ ܐܝܟ ܬܫܥܝܬܐ، ܝܢ ܡܠܦܢ̈ܐ ܒܐܡܪܐ ܝܢܐ، ܒܕܗܝ ܥܕܢܐ ܕܗܘܐ ܠܗ ܡܘܫܐ ܥܠ ܛܘܪܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܬܡܐ، ܦܝܫ ܠܗ ܝܗܒܠܬܐ ܩܐ ܕܝܗ التوراة. ܘܒܠܫܢܐ توراة بعربي، ܝܢ ܐܡܪܚ ܒܠܫܢܐ عبري ܙܐ ܗܪ توراة ܝܩܪܝ ܠܗ، ܘܡܥܢܝܐ ܕܝܗ ܝܠܗ ܡܠܦܬܐ، ܡܠܦܢܘܬܐ، تعليم، تدريس، ܚܕ education ܝܠܗ ܩܕ ܐܢܫܐ ܝܠܦ ܡܢܗ. ܘܓܘ ܕܐܝܢ ܐܚܢܢ ܒܚܙܝܐ ܝܘܚ ܡܢ ܗܘ سفر ܩܕܡܝܐ، ܐܡܪܚ ܗܘ ܟܬܒܐ ܩܕܡܝܐ، book ܩܕܡܝܐ، ܕܝܠܗ ܒܘܬ تكوين، ܝܢ ܒܪܝܬܐ، ܝܢ Genesis. ܓܘܗ ܒܚܙܝܐ ܝܘܚ ܩܐ ܛܘܦܣܐ ܩܦܠܐܘܢ 1 ܘܓܪܓܐ ܕ26، ܒܫܡܥܐ ܝܘܚ ܡܘܫܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ: ܐܡܝܪܗ ܐܠܗܐ، ܐܡܝܪܗ ܐܠܗܐ: ܬܝܡܘܢ ܥܒܕܚ ܐܢܫܐ ܒܨܠܡܢ ܘܒܕܡܝܬܢ، نعمل الإنسان على صورتنا كشبهنا. Let us make man in our image, according to our likeness. ܠܐܟܐ ܚܕܟܡܐ ܒܬ ܐܡܪܝ، ܐܠܗܐ ܩܡܘ ܗܡܙܘܡܐ ܝܠܗ ܡܢ ܡܠܐܟ̈ܐ، ܝܢ ܗܡܙܘܡܐ ܝܠܗ ܡܢ ܐܠܗ̈ܐ ܐܚܪ̈ܢܐ؟ ܚܣ ܠܝ. ܠܐܟܐ ܒܝܕܥܝܐ ܝܘܚ ܩܕ ܐܢ ܩܢܘܡ̈ܐ ܕܐܠܗܐ، ܐܢ ܩܢܘܡ̈ܐ ܕܐܠܗܐ ܕܐܡܪܚ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܠܐܟܐ ܩܢܘܡܐ ܗܡܙܘܡܐ ܝܠܗ ܚܕ ܡܢ ܕܗܘ ܐܚܪܢܐ، ܒܒܐ ܡܢ ܒܪܘܢܐ ܡܢ ܪܘܚܐ ܕܩܘܕܫܐ. ܠܐ ܝܢܐ ܡܠܐܟ̈ܐ. ܐܝܐ ܦܘܪܡܝܐ ܠܢ ܓܘ ܫܪܝܬܐ. ܚܪܬܐ ܐܢ ܐܬܚ ܓܘ ܒܪܝܬܐ، ܗܪ ܗܘ ܩܦܠܐܘܢ ܕ1 ܓܪܓܐ ܕ26، ܐܝܡܢ ܕܐܠܗܐ ܒܪܝܐ ܝܠܗ ܩܐ ܐܕܡ ܘܚܘܐ، ܒܐܡܪܐ ܝܠܗ ܓܘ ܟܬܒܐ، ܒܐܡܪܐ ܝܠܗ ܩܡ ܒܪܟ ܠܗܘܢ ܐܠܗܐ ܘܐܡܝܪܗ ܩܐ ܕܝܗܝ: ܦܪܝܡܘܢ ܘܙܘܕܘܢ ܘܡܠܝܡܘܢ ܠܗ ܐܪܥܐ ܘܙܒܛܘܢ ܠܗ، ܘܙܒܛܘܢ ܥܠ ܢܘܢ̈ܐ ܕܓܘ ܝܡܐ ܘܥܠ ܛܝܪ̈ܐ ܕܓܘ ܫܡܝܐ ܘܥܠ ܟܠ ܚܝܘܢ ܕܟܐ ܓܘܓ ܥܠ ܦܬܐ ܕܐܪܥܐ. Okay. ܠܐܟܐ ܒܩܪܚ، ܐܝܐ ܗܡܙܡܢ ܝܠܗ ܐܠܗܐ ܩܐ ܐܕܡ ܘܚܘܐ. Okay، ܒܩܪܚ ܐܠܗܐ، ܫܘܒܚܐ ܠܫܡܗ، ܒܡܘܕܝ ܠܫܢܐ ܗܘܡܙܡ ܠܗ ܡܢ ܐܕܡ ܘܚܘܐ؟ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܟܬܝܒܬܐ ܩܐ ܕܝܢ ܒܐܝܢܝ ܠܫܢܐ ܗܘܡܙܡ ܠܗ ܐܠܗܐ. ܐܝܢܐ ܐܝܬܠܢ ܐܚܢܢ ܡܠܦܢ̈ܐ ܕܩܝܡ ܠܗܘܢ ܓܘ ܥܕܬܐ، ܐܢ ܝܠܗ ܡܪܝ ܐܦܪܝܡ ܪܒܐ، ܐܢ ܝܠܗ ܡܪܝ ܛܝܡܬܝܘܣ، ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܝܡܢ ܕܐܠܗܐ ܒܩܪܝܐ ܝܠܗ ܩܐ ܐܕܡ، ܐܝܟܐ ܐܢܬ ܐܕܡ؟ ܗܡܙܘܡܐ ܝܠܗ ܐܝܟܐ ܝܘܬ ܝܐ ܐܕܡ؟ ܡܠܦܢ̈ܐ ܕܝܢ ܒܐܡܪܐ ܝܢܐ ܩܕ ܗܘ ܠܫܢܐ ܕܦܝܫܐ ܝܠܗ ܗܘܡܙܡܐ ܝܗܘܐ ܠܫܢܐ ܐܪܡܝܐ. ܐܗܐ ܠܫܢܐ عبري، ܐܪܡܝܐ. ܘܩܡܘ؟ ܗܠܒܬ ܐܢܐ ܝܢܐ theories ܝܢܐ، ܝܢܐ نظريات ܝܢܐ. ܚܕܟܡܐ ܒܐܡܪܝ ܠܐ، ܠܐ ܝܠܗ ܗܕܟ، ܒܠܟܐ ܚܕ ܠܫܢܐ ܐܚܪܢܐ ܝܠܗ. ܐܝܢܐ ܐܚܢܢ ܐܝܟ ܐܢܫ̈ܐ ܕܐܝܬܠܢ ܬܚܡܢܬܐ، ܐܝܬܠܢ منطق، ܐܝܬܠܢ ܦܪܡܝܬܐ، ܦܨܚܨܚ ܒܬ ܝܕܥܚ ܩܡܘܕܝ ܐܝܬ ܡܘܡܟܢܘܬܐ ܝܗܘܐ ܒܠܫܢܐ ܐܪܡܝܐ. ܒܬ ܐܡܪܢ ܐܢܐ ܦܪܨܘܦܐܝܬ ܐܝܐ خيال ܕܝܝ ܝܠܗ، ܐܢܐ ܒܬ ܐܡܪܢ ܗܐ، ܝܠܗ ܠܫܢܐ ܐܪܡܝܐ ܝܢ عبري. ܩܡܘ؟ ܣܒܒ ܐܢ ܫܩܠܚ ܗܪ ܒܪܝܬܐ ܕܐܠܗܐ، ܐܕܡ، ܫܡܐ ܩܕܡܝܐ ܕܐܕܡ، ܐܢ ܫܩܠܬ ܠܗ ܒܠܫܢܐ ܕEnglish، first man ܝܠܗ، first man. ܐܢ ܫܩܠܬ ܠܗ بعربي، الإنسان الأول ܝܠܗ. ܐܝܢܐ ܐܢ ܫܩܠܬ ܠܗ ܒܠܫܢܐ ܐܪܡܝܐ، ܐܝܢܝ ܕܐܘܦ ܡܫܝܚܐ، ܫܘܒܚܐ ܠܫܡܗ، ܕܝܠܗ ܐܠܗܐ، ܐܘܦ ܡܫܝܚܐ ܒܠܫܢܐ ܐܪܡܝܐ ܗܘܡܙܡ ܠܗ ܥܡ ܬܠܡܝ̈ܕܗ. So، ܒܘܬ ܕܐܗܐ، ܐܢ ܫܩܠܬ ܫܡܐ ܕܐܕܡ، ܐܢ بعربي، ܒEnglish، ܒܡܘܕܝ ܠܐ ܝܗܒܠ ܠܘܟ ܚܕ ܡܥܢܝܐ؟ ܡܘܕܝ ܝܠܗ ܡܥܢܝܐ ܒEnglish؟ ܡܘܕܝ first man ܝܥܢܝ ܡܘܕܝ؟ ܐܝܢܐ ܐܢ ܐܬܬ ܒܠܫܢܐ ܕܝܢ، ܠܫܢܐ ܐܪܡܝܐ، ܒܬ ܐܡܪܚ ܐܕܡ ܒܐܬܝܐ ܝܠܗ مصدر ܕܝܗ، ܡܒܘܥܐ ܕܝܗ، ܫܪܫܐ ܕܝܗ ܒܐܬܝܐ ܝܠܗ ܡܢ ܚܒܪܐ ܕܐܕܡܬܐ. ܝܥܢܝ ܐܚܢܢ ܐܝܟ ܐܬܘܪ̈ܝܐ ܗܡܫܐ ܐܝܡܢ ܕܗܡܙܡܚ ܐܡܪܚ ܐܕܡ، ܠܐ ܝܠܗ ܐܚܟܝ ܕܠ، ܝܠܗ ܕܐ، ܕܐ، ܐܕܡ. So ܒܐܬܝܐ ܝܠܗ ܫܡܐ ܕܐܕܡ ܡܢ ܚܒܪܐ ܕܐܕܡܬܐ. ܐܕܡܬܐ ܡܘܕܝ ܝܠܗ؟ ܝܠܗ ܗܘ تراب الأحمر، ܗܘ ܥܦܪܐ ܣܡܘܩܐ، ܗܘ clay. ܩܐ ܒܘܬ ܕܐܗܐ ܐܠܗܐ ܐܡܝܪܗ ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. So ܒܝܗܒܐ ܝܠܗ ܚܕ ܡܥܢܝܐ، ܚܕ meaning، ܒܫܩܠܐ ܝܘܚ، ܦܪܡܘܝܐ ܝܘܚ ܡܘܕܝ ܝܠܗ ܡܥܢܝܐ ܕܝܬ ܫܡܐ ܕܐܕܡ. ܚܪܬܐ ܚܘܐ، ܫܩܠܬ ܠܗ Eve ܝܠܗ ܒܐܬܝܐ ܒEnglish، حواء ܒܠܫܢܐ ܕܥܪܒܝ. Okay، ܐܝܢܐ ܚܘܐ ܡܢ ܚܝܘܬܐ ܝܠܗ ܒܐܬܝܐ. ܝܥܢܝ ܒܝܕܥܝܐ ܝܘܚ ܠܫܢܐ ܐܪܡܝܐ ܝܢ ܥܒܪܝܐ ܐܝܬ ܠܗ ܐܗܐ ܡܥܢܝܐ. ܡܦܠܘܚܐ ܝܠܗ ܓܘ ܟܬܒܐ ܩܕܝܫܐ ܓܢܬܐ، ܓܢܬܐ ܕܝܠܗ جنة، ܠܫܢܐ ܕܝܢ ܝܠܗ ܠܫܢܐ عدن، جنة عدن. عدن ܝܠܗ ܡܢ ܥܕܝܢܘܬܐ، ܝܥܢܝ ܚܕ ܐܪܥܐ ܕܗܘܝܐ خصبة، ܪܒܐ ܝܗܒܐ ܛܥܘܢܝܬ̈ܐ. ܐܗܐ ܝܠܗ ܡܥܢܝܐ ܕܝܗ. So ܦܪܡܘܝܐ ܝܘܚ، ܒܠܟܐ ܗܡܘܢܐ ܝܘܚ ܩܕ ܐܠܗܐ ܐܝܡܢ ܕܗܘܡܙܡ ܠܗ ܡܢ ܐܕܡ ܘܚܘܐ ܓܘ ܩܦܠܐܘܢ 1 ܓܪܓܐ ܕ28، ܐܡܝܪܗ ܦܪܝܡܘܢ ܘܙܘܕܘܢ، ܒܫܡܥܐ ܝܗܘܐ، ممكن ܝܗܘܐ ܒܕܐܗܐ ܠܫܢܐ ܐܝܟ ܕܐܡܝܪܝ ܐܪܡܝܐ ܝܢ ܥܒܪܝܐ. ܐܝܟ ܕܐܡܪܐ ܝܘܢ، ܚܕܟܡܐ ܒܣܙܓܪܝ ܡܢܝ، ܚܕܟܡܐ ܠܐ ܣܙܓܪܝ ܡܢܝ. ܗܪ ܒܕܗܝ ܥܕܢܐ ܙܐ ܐܘܦ تكوين ܝܢ ܒܪܝܬܐ، ܩܦܠܐܘܢ 3 ܓܪܓܐ ܕ9، ܐܝܡܢ ܓܢܣܐ ܕܒܪܢܫܐ ܢܦܠܐ ܝܠܗ، ܚܛܝܬܐ ܥܒܪܐ ܝܠܗ، ܒܫܡܥܐ ܘܚܙܝܐ ܝܘܚ ܐܕܡ ܚܫܐ ܝܠܗ ܛܫܘܝܐ ܝܠܗ ܓܢܗ، ܐܝܟ ܒܝܕܥܝܐ ܝܬܘܢ ܩܨܬ، ܐܠܗܐ ܐܡܪܐ ܒܚܕܪܐ ܝܠܗ، ܐܡܪܐ ܝܠܗ، ܐܡܝܪܗ ܩܐ ܐܕܡ، ܐܕܡ ܐܝܟܐ ܝܘܬ؟ ܐܕܡ ܐܝܟܐ ܝܘܬ؟ So ܐܗܐ ܝܗܘܐ ܕܗܝ ܗܡܙܡܬܐ ܐܝܟ ܕܐܡܝܪܝ ܒܠܫܢܐ ܐܪܡܝܐ ܝܢ ܠܫܢܐ ܥܒܪܝܐ. ܚܪܬܐ ܐܢ ܓܫܩܝܬܘܢ ܥܒܪܚ ܚܕܟܐ ܒܘܫ ܙܘܕܐ ܓܘ ܟܬܒܐ ܩܕܝܫܐ، ܒܬ ܚܙܚ ܐܚܪܢܐ ܩܨܬ ܚܛܝܬܐ ܒܙܝܕܐ ܝܠܗ، ܒܪܢܫܐ ܫܪܝܪܐ، ܗܘܝܐ ܝܠܗ ܪܒܐ شرير، ܐܝܟ ܕܐܡܪܚ evil، ܛܘܦܢܐ ܒܗܘܝܐ ܝܠܗ، ܓܘ ܩܦܠܐܘܢ 6 ܘ7 ܘ8 ܒܬ ܩܪܚ ܒܘܫ ܙܘܕܐ ܐܚܪܢܐ ܗܘܝܐ ܝܠܗ ܛܘܦܢܐ. ܚܪܬܐ ܐܢ ܐܬܚ ܓܘ ܩܦܠܐܘܢ ܕ11، ܩܦܠܐܘܢ ܕ11 ܒܬ ܚܙܚ ܬܡܐ ܗܡܙܘܡܐ ܝܠܗ ܩܐ ܕܝܢ ܓܘ تكوين ܝܢ ܒܪܝܬܐ 11، ܒܐܡܪܐ ܝܠܗ ܩܕ ܬܡܐ ܟܠܗ ܝܗܘܐ ܚܕ ܠܫܢܐ. ܝܥܢܝ ܛܝܦܐ ܟܠܗ ܝܗܘܐ ܒܚܕ ܠܫܢܐ، ܚܕܐ ܗܡܙܡܬܐ ܐܝܬ ܗܘܐ ܠܗ. ܗܘܐ ܠܗ ܟܠܗ ܐܪܥܐ ܚܕ ܠܫܢܐ، ܚܕܐ ܗܡܙܡܬܐ. ܓܘ ܒܪܝܬܐ ܝܢ تكوين، Genesis، ܩܦܠܐܘܢ ܕ11. ܬܡܐ ܡܘܕܝ ܝܠܗ ܗܘܝܐ؟ ܬܡܐ ܒܪܢܫܐ ܣܒܒ ܗܡܫܐ ܝܠܗ ܫܪܝܪܐ، ܗܡܫܐ ܝܠܗ ܐܡܪܚ ܓܢܝܐ ܠܓܒܐ ܕܒܝܫܬܐ، ܠܐ ܫܪܝܪܐ، ܓܢܝܐ ܠܓܒܐ ܕܒܝܫܬܐ، ܫܪܝܪܐ ܝܠܗ، ܒܥܐ ܗܡܫܐ ܩܕ ܡܚܙܐ ܠܗ ܓܢܗ ܓܘ كبرياء ܕܝܗ. ܘܡܢ ܩܕܡ ܥܕܢܐ ܗܘܐ ܠܗ ܛܘܦܢܐ، so ܐܡܝܪܗ ܡܘ ܒܬ ܥܒܕܚ؟ ܒܬ ܒܢܚ ܚܕ ܒܘܪܓܐ ܩܐ ܓܢܢ ܘܒܬ ܦܠܫܚ ܡܢ ܐܠܗܐ، ܒܬ ܦܠܫܚ ܡܢ ܐܠܗܐ. So ܬܡܐ ܒܚܙܝܐ ܝܘܚ ܓܘ ܩܦܠܐܘܢ ܕ11 ܝܗܘܐ ܚܕ ܠܫܢܐ. ܝܗܘܐ ܟܠܗ ܚܕ ܠܫܢܐ. ܚܪܬܐ ܒܐܡܪܐ ܝܠܗ، ܘܐܡܝܪܗ ܐܠܗܐ: ܬܝܡܘܢ ܨܠܚ ܘܒܠܒܠܚ ܠܫܢܐ ܕܛܝܦܐ. ܬܝܡܘܢ ܨܠܚ ܘܒܠܒܠܚ ܠܫܢܐ. ܠܐܟܐ ܡܢܕܪܫ ܐܝܡܢ ܕܒܐܡܪܐ ܝܠܗ ܬܝܡܘܢ ܘܨܠܚ، ܐܠܗܐ ܒܝܠ ܩܢܘܡ̈ܐ ܕܓܢܗ ܗܡܙܘܡܐ ܝܠܗ، ܒܝܠ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܢܝ ܩܢܘܡ̈ܐ، أقانيم، ܗܡܙܘܡܐ ܝܠܗ. ܬܡܐ ܡܘ ܗܘܐ ܠܗ؟ ܓܘ ܐܝܡܢ ܕܐܠܗܐ ܨܠܐ ܠܗ ܘܒܘܠܒܠ ܠܗ ܠܫܢܐ، ܒܠܒܠܐ ܗܘܐ ܠܗ، ܫܓܘܫܝܐ ܗܘܐ ܠܗ، ܡܘ ܗܘܐ ܠܗ؟ ܦܝܫ ܠܗ ܩܪܝܬܐ ܗܝ ܕܘܟܐ ܒܒܠ، ܕܝܠܗ ܟܣܠܢ ܓܘ عراق. ܒܒܠ ܡܘܕܝ ܝܗܘܐ؟ ܦܠܝܬܐ ܕܠܫܢ̈ܐ. ܝܥܢܝ ܐܢ ܟܠܝܗܝ ܗܡܙܡܝ ܗܘܘ ܚܕ ܠܫܢܐ، ܐܢ ܝܗܘܐ ܐܪܡܝܐ، ܐܢ ܝܗܘܐ ܥܒܪܝܐ، ܬܡܐ ܗܘܐ ܠܗܘܢ ܚܕܟܡܐ ܒܐܡܪܐ ܝܢܐ 72 ܠܫܢ̈ܐ، ܒܠܒܠܐ ܗܘܐ ܠܗ. ܩܐ ܛܘܦܣܐ ܗܘ ܕܝܗܘܐ ܗܡܙܘܡܐ ܒܠܫܢܐ ܕܝܢ، ܠܐ ܝܗܘܐ، ܗܘ ܐܚܪܢܐ ܠܐ ܝܗܘܐ ܦܪܡܘܝܐ. ܚܕ ܗܡܙܘܡܐ ܝܠܗ ܒܠܫܢܐ ܕܐܡܪܚ ܚܫܒܚ ܥܪܒܝ، ܗܘ ܐܚܪܢܐ ܗܡܙܘܡܐ ܝܠܗ ܒܠܫܢܐ ܕܐܦܪܝܩܝܐ، ܗܘ ܐܚܪܢܐ، ܫܘܪܐ ܠܗ ܒܠܒܠܐ ܗܘܝܐ. ܚܕ ܠܐ ܦܠܘܛܐ ܪܫܐ ܒܕܗܘ ܐܚܪܢܐ. ܐܝܡܢ ܕܐܗܐ ܒܠܒܠܐ ܗܘܐ ܠܗ، ܟܠ ܚܕ ܫܘܪܐ ܠܗ ܒܪܚܫܐ ܒܬܪ ܕܗܘ ܠܫܢܐ ܕܦܪܡܘܝܐ ܝܗܘܐ. ܒܝܕܥܝܐ ܝܠܗ ܐܗܐ ܐܢܫܐ ܩܐ ܛܘܦܣܐ ܗܡܙܘܡܐ ܠܫܢܐ ܕܝܗ، ܒܫܡܥܐ ܝܠܗ ܐܠܗ، ܦܪܡܘܝܐ ܝܢܐ ܐܘܕܠܐ، ܚܫ ܠܗ ܒܬܪܗ. ܒܠܒܠܐ ܗܘܐ ܠܗ. ܘܐܝܐ ܐܝܬ ܠܗ ܐܣܘܪܐ ܒعيد العنصرة، ܐܝܬ ܠܗ ܐܣܘܪܐ ܒPentecost، ܒܥܐܕܐ ܕܦܢܛܝܩܘܣܛܐ. So ܓܘ ܒܒܠ ܗܘܐ ܠܗ ܒܠܒܠܐ، ܒܘܠܒܠ ܠܗ ܠܫܢܐ. ܓܘ عراق ܗܘܐ ܠܗ ܒܠܒܠܐ، ܬܡܐ ܠܫܢܐ ܒܘܠܒܠ ܠܗ ܒܘܬ ܚܛܝܬܐ. ܓܘ عيد العنصرة ܕܐܡܪܚ ܠܗ، ܝܢ ܓܘ ܝܘܡܐ ܕܦܢܛܝܩܘܣܛܐ، ܬܡܐ ܡܘ ܗܘܐ ܠܗ؟ ܬܡܐ ܗܘܐ ܠܗ ܚܘܝܕܐ ܕܠܫܢܐ. ܗܘܐ ܠܗ ܚܘܝܕܐ ܕܠܫܢܐ ܒܪܘܚܐ ܕܩܘܕܫܐ. ܒܪܘܚܐ ܕܩܘܕܫܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܪܝ ܢܪܣܝ ܟܢܪܐ ܕܪܘܚܐ، ܒܐܡܪܐ ܝܠܗ، ܓܘ ܒܒܠ ܐܠܗܐ ܦܘܠܝ ܠܗ ܠܫܢ̈ܐ، ܩܡ ܦܠܝ ܠܗܘܢ لغات. ܐܝܓܗ ܕܒܐܡܪܐ ܝܘܢ ܠܫܢ̈ܐ، ܐܢܢܩܝܬܐ ܝܠܗ ܩܕ ܡܢ ܗܕܝܐ تركيز ܥܒܕܝܬܘܢ ܡܢܝ. ܐܝܡܢ ܒܐܡܪܐ ܝܘܢ ܠܫܢ̈ܐ، ܡܥܢܝܐ ܕܝܗ لغات، languages. So ܩܕܡܬܐ ܓܘ ܩܦܠܐܘܢ ܕ11، ܒܪܝܬܐ، تكوين 11، ܝܗܘܐ ܚܕ لغة، ܚܕ language ܝܗܘܐ. ܐܝܟ ܒܐܡܪܐ ܝܢܐ ܝܗܘܐ ܐܪܡܝܐ، ܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ لغة الآرامية ܝܗܘܐ. ܐܝܢܐ ܐܝܡܢ ܕܐܠܗܐ ܦܘܠܝܐ ܝܠܗ، ܗܘܐ ܠܗܘܢ ܪܒܐ لغات، ܪܒܐ ܠܫܢ̈ܐ، ܪܒܐ languages. ܐܝܟ ܕܐܡܝܪܝ ܟܠ ܚܕ ܚܫ ܠܗ ܒܬܪ ܕܗܘ ܠܫܢܐ ܕܝܗܘܐ ܦܪܡܘܝܐ. ܘܗܪ ܒܕܗܝ ܥܕܢܐ ܒܐܡܪܐ ܝܠܗ، ܐܡܪܚ، ܓܘ ܒܒܠ، ܡܪܝܐ ܩܡ ܦܠܝ ܠܗܘܢ ܘܩܡ ܡܒܠܓ ܠܗܘܢ ܐܢܫ̈ܐ ܒܡܢܕܝܢ̈ܐ ܐܪܥܢܝ̈ܐ. ܒܠܓ ܠܗܘܢ ܐܢܫ̈ܐ، ܚܕ ܗܡܙܘܡܐ ܡܢ ܕܗܘ ܐܚܪܢܐ، ܚܕ ܕܪܩܘܒܠ ܕܗܘ ܐܚܪܢܐ، ܐܝܐ ܓܘ ܒܒܠ ܕܝܠܗ ܓܘ عراق. ܐܝܢܐ ܒܐܡܪܐ ܒܝܘܡܐ ܕܦܢܛܝܩܘܣܛܐ ܒܐܡܪܐ ܩܡ ܡܒܠܓ ܠܗܘܢ ܐܠܗܐ، ܩܡ ܝܗܒܠ ܠܗܘܢ ܪܘܚܐ ܕܩܘܕܫܐ، ܐܝܢܐ ܩܡ ܡܒܠܓ ܠܗܘܢ ܒܡܢܕܝܢ̈ܐ ܪ̈ܘܚܢܝܐ، ܒܡܢܕܝܢ̈ܐ ܫܡܝܢܝ̈ܐ. ܗܢܐ ܘܕܐܢ ܬܠܡܝ̈ܕܐ ܫܘܪܐ ܠܗܘܢ ܥܒܕܐ ܥܓܒܘܝܬ̈ܐ، ܡܩܘܡܐ ܡܝ̈ܬܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܢܝ ܕܐܠܗ ܒܬ ܐܬܢ ܒܬ ܗܡܙܡܢ. So، ܓܘ ܒܒܠ، ܡܢܕܪܫ ܒܕܥܪܢ ܐܡܪܢ، ܓܘ ܒܒܠ ܕعراق، ܬܡܐ ܗܘܐ ܠܗ ܐܡܪܚ ܦܠܝܬܐ ܕܠܫܢ̈ܐ، لغات مختلفة، different languages ܗܘܐ ܠܗܘܢ ܬܡܐ، ܣܒܒ ܐܠܗܐ ܚܛܝܬܐ ܝܗܘܐ، ܒܥܝ ܦܠܫܝ ܡܢ ܐܠܗܐ. ܗܘ ܠܫܢܐ ܕܝܗܘܐ ܚܕ ܩܡ ܥܒܕ ܠܗ ܪܒܐ ܠܫܢ̈ܐ. ܐܝܢܐ ܠܐܟܐ ܒܝܘܡܐ ܕܦܢܛܝܩܘܣܛܐ، 2000 ܫܢ̈ܐ ܡܢ ܩܕܡ ܐܕܝܐ، ܡܪܝܐ ܩܡ ܚܝܕ ܠܗܘܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܠܫܢ̈ܐ، ܩܕ ܚܕ ܬܠܡܝܕܐ ܗܡܙܘܡܐ ܝܗܘܐ، ܐܢ ܐܚܪ̈ܢܐ ܟܠܗ ܦܪܡܘܝܐ ܝܗܘܐ. ܘܐܠܗ ܒܬ ܐܬܢ ܗܕܝܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܫܒܩܢܘܟܘܢ ܩܐ ܚܕܐ ܡܢܝܚܬܐ ܟܪܝܬܐ، ܘܒܬ ܕܥܪܢ ܡܢܕܪܫ ܡܢܘܟܘܢ. ܫܠܡܐ ܥܠܘܟܘܢ ܡܢܕܪܫ، ܗܕܝܐ ܒܕܥܪܐ ܝܘܢ ܡܢܘܟܘܢ ܩܕ ܡܟܡܠܢ ܠܕܐܗܐ ܚܠܩܬܐ ܕܒܘܬ ܕܝܗ ܗܡܙܘܡܐ ܝܘܢ. So ܐܢ ܕܥܪܢ ܗܕܝܐ ܗܡܙܡܢ ܩܐ ܕܝܘܟܘܢ، ܐܝܐ ܝܗܒܐ ܠܝ ܚܕ، ܐܡܪܚ، ܥܘܬܕܐ ܥܠ ܥܬܝܩܬܐ ܝܢ عهد القديم ܡܘ ܝܠܗ. ܐܢ ܐܬܚ ܓܘ ܚܕܬܐ، ܐܢ ܐܬܚ ܓܘ ܚܕܬܐ ܘܓܘ ܡܫܝܚܝܘܬܐ، ܐܢܢܩܝܬܐ ܝܠܗ ܩܕ ܦܪܡܝܚ، ܒܐܡܪܐ ܝܠܗ، ܝܥܢܝ، ܓܘ ܡܪܩܘܣ، ܐܢ ܩܪܚ ܓܘ ܡܪܩܘܣ ܩܦܠܐܘܢ ܐܚܪܝܐ، ܩܦܠܐܘܢ ܕ16 ܘܓܪܓܐ ܕ17، ܡܪܢ ܗܕܟܐ ܒܐܡܪܐ ܝܠܗ ܡܢ ܩܕܡ ܕܐܣܩ ܠܫܡܝܐ. ܡܪܢ ܒܐܡܪܐ ܝܠܗ: ܐܝܢܐ ܐܢܐ ܝܢܐ ܢܝܫܢܩ̈ܐ ܠܐܢܝ ܕܗܡܢܝ ܒܬ ܬܒܥܝ: ܒܫܡܝ ܫܐܕ̈ܐ ܒܬ ܦܠܛܝ، ܘܒܠܫܢ̈ܐ ܚܕܬ̈ܐ ܒܬ ܗܡܙܡܝ. ܝܥܢܝ بلغات جديدة، ܐܝܟ ܕܐܡܪܚ، ܒܬ ܫܪܝ ܗܡܙܘܡܐ. ألسنة جديدة ܒܬ ܫܪܝ ܗܡܙܘܡܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܠܐܟܐ، ܐܝܟ ܕܐܡܪܚ، ܡܕܥܝܢܐ ܡܢ ܫܪܝܬܐ. ܐܝܡܢ ܒܐܡܪܐ ܝܠܗ بألسنة جديدة، لغات، languages ܚܕܬ̈ܐ، ܠܐ ܝܠܗ ܡܥܢܝܐ ܕܝܗ ܩܕ ܝܠܗ ܚܕ لغة، ܚܕ ܠܫܢܐ، ܚܕ language ܕܠܐ ܝܠܗ ܗܘܝܬܐ ܩܡ ܥܕܢܐ، ܝܢ ܠܐ ܦܝܫܐ ܡܘܦܠܚܬܐ. ܠܐ، ܝܗܘܐ ܚܕ لغة ܩܕ ܟܠܝܗܝ ܦܪܡܝ ܗܘܘ ܠܗ. ܝܥܢܝ ܝܗܘܐ ܚܕ لغة ܩܐ ܛܘܦܣܐ ܐܢ ܝܗܘܐ ܓܘ ܥܕܢܐ ܕܦܢܛܝܩܘܣܛܐ، ܐܢ ܝܗܘܐ ܐܝܬ ܗܘܐ ܪ̈ܗܘܡܝܐ، لغة رومانية ܐܝܬ ܗܘܐ. ܐܝܬ ܗܘܐ ܝܘܢܝ̈ܐ، ܐܗܐ لغة ܝܗܘܐ يونانية. ܐܢ ܐܝܬ ܗܘܐ ܐܬܘܪ̈ܝܐ، ܐܢ ܝܗܘܐ ܫܪܟܐ، ܐܢܐ ܝܗܘܐ لغات. ܐܝܓܗ ܕܒܐܡܪܐ ܝܠܗ ܘܒܬ ܗܡܙܡܝ ܒܠܫܢ̈ܐ ܚܕܬ̈ܐ، ويتكلمون بألسنة جديدة، ܠܐ ܝܠܗ ܡܥܢܝܐ ܝܠܗ ܚܕ لغة ܚܕܬܐ. ܠܐ، ܐܠܐ ܝܠܗ ܚܕ لغة مستعملة، ܦܝܫܬܐ ܝܠܗ ܡܘܦܠܚܬܐ. ܘܐܢ ܩܪܚ ܐܚܢܢ ܐܘܦ ܓܘ ܟܬܒܐ ܩܕܝܫܐ، ܒܬ ܚܙܚ ܡܪܢ، ܫܘܒܚܐ ܠܫܡܗ، ܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܝܠܗ ܐܠܗܐ، ܫܒܘܩ ܡܢ ܕܝܠܗ ܒܪܢܫܐ ܝܠܗ ܐܠܗܐ. ܐܝܢܐ ܗܝܟ ܥܕܢܐ ܠܐ ܓܫܩܝܬܘܢ، ܗܝܟ ܥܕܢܐ ܠܐ ܚܙܚ ܓܘ ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ ܩܕ ܡܫܝܚܐ ܗܘܡܙܡܐ ܝܠܗ بلغة جديدة، ܒܠܫܢܐ ܐܚܪܢܐ، ܚܕ language ܐܚܪܬܐ. ܗܝܟ ܥܕܢܐ ܡܫܝܚܐ ܠܐ ܝܠܗ ܗܘܡܙܡܐ ܒܚܕ ܠܫܢܐ ܐܚܪܢܐ. ܗܡܫܐ ܡܪܢ ܗܡܙܡܬܗ ܝܗܘܐ ܒܠܫܢܐ ܐܪܡܝܐ. ܩܕ ܡܢܝ؟ ܩܐ ܕܗܘ ܛܝܦܐ ܕܦܪܡܝ ܗܘܐ ܠܗ. ܩܐ ܕܗܘ ܛܝܦܐ ܕܦܪܡܝ ܗܘܐ ܠܗ. ܩܐ ܛܘܦܣܐ، ܐܢ ܓܫܩܚ ܓܘ ܡܬܝ 15:24، ܡܪܢ ܒܐܡܪܐ ܝܠܗ: ܠܐ ܦܝܫ ܠܝ ܫܘܕܪܐ ܫܒܘܩ ܡܢ ܟܣ ܥܪ̈ܒܐ ܕܛܠܩ ܠܗܘܢ ܡܢ ܒܝܬܐ ܕܝܣܪܝܠ. ܥܪ̈ܒܐ ܕܛܠܩ ܠܗܘܢ ܡܢ ܒܝܬܐ ܕܝܣܪܝܠ. ܪܒܐ ܨܦܝܝ. ܗܕܝܐ ܐܢ ܐܬܚ ܚܙܚ ܡܘܕܝ ܗܘܐ ܠܗ ܓܘ ܝܘܡܐ ܕܦܢܛܝܩܘܣܛܐ، ܓܘ عيد العنصرة، ܝܢ Pentecost، ܡܘܕܝ ܗܘܐ ܠܗ ܬܡܐ؟ ܐܢ ܓܫܩܚ، ܐܢ ܫܩܠܚ ܠܗ ܗܪ ܓܘ ܟܬܒܐ ܩܕܝܫܐ، ܐܢܝ ܡܢܘܟܘܢ ܕܝܕܥܝ ܕܝܢܐ ܦܪܟܣܝܣ ܝܢ أعمال الرسل، ܝܢ Acts، ܩܦܠܐܘܢ 2. ܬܡܐ ܒܚܙܝܐ ܝܘܚ ܡܘܕܝ ܝܠܗ ܒܪܝܐ، ܡܘܕܝ ܝܠܗ ܗܘܝܐ. ܫܪܝܬܐ ܕܩܦܠܐܘܢ ܒܐܡܪܐ ܝܠܗ: ܘܟܕ ܦܝܫ ܠܗ ܬܘܡܡܐ ܝܘܡܢ̈ܐ ܕܦܢܛܝܩܘܣܛܐ، ܝܥܢܝ 50 ܝܘܡܢ̈ܐ، ܐܝܡܢ ܓܡܝܥܐ ܝܗܘܘ ܟܠܗ ܡܢ ܐܘܕܠܐ ܒܚܕ ܡܛܠܒ، ܗܘܐ ܠܗ ܢܓܣܬܢ ܡܢ ܫܡܝܐ ܩܠܐ ܐܝܟ ܦܘܚܐ ܪܒܐ ܚܝܠܢܐ ܕܡܚܐ، ܘܡܠܝ ܠܗ ܠܟܠܗ ܗܘ ܒܝܬܐ ܕܝܬܝܒܐ ܝܗܘܘ ܓܘܗ. ܘܦܝܫ ܠܗܘܢ ܚܙܝܐ ܐܠܝܗܝ ܠܫܢ̈ܐ. ܦܝܫ ܠܗܘܢ ܚܙܝܐ ܐܠܝܗܝ ܠܫܢ̈ܐ ܕܦܝܫܝ ܗܘܘ ܦܘܠܝܐ ܐܝܟ ܢܘܪܐ، ܘܬܒ ܠܗܘܢ ܥܠ ܚܕ ܚܕ ܡܢܝܗܝ. ܘܦܝܫ ܠܗܘܢ ܡܠܝܐ ܟܠܝܗܝ ܒܪܘܚܐ ܕܩܘܕܫܐ، ܘܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ، ܐܝܢܝ ܕܪܘܚܐ ܝܗܒܠ ܗܘܐ ܩܬܝܗܝ ܠܗܡܙܘܡܐ. ܒܬܝܒܐ ܝܠܗ ܥܠ ܚܕ ܚܕ، ܒܐܡܪܐ، ܘܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܐܝܢܝ ܕܪܘܚܐ ܕܩܘܕܫܐ ܝܗܒܠ ܗܘܐ ܠܗܘܢ. ܐܝܢܐ ܐܡܢܝ ܠܫܢ̈ܐ، ܐܡܢܝ لغات؟ ܠܐ ܝܗܘܐ ܚܕܟܡܐ لغات ܦܪ̈ܝܫܐ، ܠܐ ܝܗܘܐ ܚܕܟܡܐ لغات ܡܢ ܫܡܝܐ. ܝܗܘܐ لغات ܕܒܪܢܫܐ، ܝܥܢܝ لغات بشرية ܝܗܘܐ. ܝܥܢܝ ܐܢ ܝܗܘܐ ܝܘܢܝ̈ܐ، ܐܢ ܝܗܘܐ ܡܢ ܪܘܡܐ، ܐܢ ܝܗܘܐ ܡܢ ܐܦܪܝܩܝܐ، ܐܢ ܝܗܘܐ ܥܪ̈ܒܐ ܕܝܗܘܐ ܡܢ ܟܠ ܠܫܢܐ. ܐܢܝ ܝܗܘܐ ܠܫܢ̈ܐ ܩܕ ܫܘܪܐ ܠܗܘܢ. ܣܒܒ ܬܠܡܝ̈ܕܐ، ܒܝܕܥܝܐ ܝܬܘܢ ܟܠܘܟܘܢ ܝܕܥܝܬܘܢ ܬܠܡܝ̈ܕܐ ܐܚܟܝ ܝܗܘܐ ܠܫܢܐ ܐܪܡܝܐ، ܐܢܫ̈ܐ ܓܠܝܠܝ̈ܐ ܝܗܘܐ. ܡܢ جليل، ܗܡܫܐ ܐܢܫ̈ܐ ܓܠܝܠܝ̈ܐ ܝܢܐ، Galilee، ܬܡܐ ܡܘ ܒܗܡܙܡܝ؟ ܠܫܢܐ ܐܪܡܝܐ ܝܠܗ. ܐܝܢܐ ܩܡ ܝܗܒܠ ܠܗ ܪܘܚܐ ܕܩܘܕܫܐ ܩܕ ܐܝܡܢ ܕܗܡܙܡܝ ܡܨܝ ܗܡܙܡܝ ܒܠܫܢ̈ܐ ܡܢ ܐܬܘܪ̈ܝܐ ܘܡܢ ܐܚܪ̈ܢܐ ܡܢ ܐܚܪ̈ܢܐ. ܐܗܐ موهبة ܦܝܫܠܗ ܝܗܒܠܬܐ ܩܐ ܕܝܗܝ. So ܝܗܘܐ ܚܕ ܠܫܢܐ ܐܝܟ ܕܐܡܝܪܝ، لغات البشر ܝܗܘܐ. ܘܬܡܐ ܡܘܕܝ ܝܘܚ ܒܚܙܝܐ، ܐܢ ܩܪܚ ܡܢܕܪܫ ܓܘ ܗܪ أعمال الرسل ܝܢ ܦܪܟܣܝܣ، ܩܦܠܐܘܢ 2 ܡܢ 5 ܗܠ 8، ܒܐܡܪܐ ܝܠܗ، ܗܠܒܬ ܐܝܡܢ ܕܪܘܚܐ ܕܩܘܕܫܐ ܒܨܠܝܐ ܝܠܗ ܥܠ ܬܠܡܝ̈ܕܐ، ܒܐܡܪܐ ܝܠܗ ܐܝܢܐ ܐܝܬ ܗܘܐ ܐܢܫ̈ܐ ܕܒܥܡܪܐ ܝܗܘܘ ܓܘ ܐܘܪܫܠܡ ܙܕܝܥܢ̈ܐ ܕܡܢ ܐܠܗܐ، ܝܗܘܕܝ̈ܐ، ܡܢ ܟܠܗ ܛܝܦܐ ܕܬܚܘܬ ܫܡܝܐ. ܘܟܕ ܗܘܐ ܠܗ ܩܠܐ، ܗܘ ܟܢܫܐ ܕܓܡܝܥܐ ܝܗܘܐ ܬܡܐ ܫܓܫ ܠܗ، ܣܒܒ ܒܫܡܥܐ ܝܗܘܐ ܐܢܫܐ ܐܢܫܐ ܡܢܝܗܝ ܗܡܙܘܡܐ ܝܗܘܐ ܒܠܫܢܝܗܝ، ܝܥܢܝ بلغات ܕܝܗܝ. ܡܢܝ ܕܝܗܘܐ ܓܡܝܥܐ ܬܡܐ، ܦܪܡܘܝܐ ܝܗܘܐ ܠܡܢܕܝܢ̈ܐ ܕܬܠܡܝ̈ܕܐ ܒܐܡܪܐ، ܘܟܠܗ ܒܐܡܪܐ ܥܓܝܒܐ ܝܗܘܐ. ܘܟܕ ܒܐܡܪܐ ܝܗܘܐ ܚܕ ܠܕܗܘ ܐܚܪܢܐ، ܐܢܝ ܟܠܗ ܕܗܡܙܘܡܐ ܝܢܐ ܠܐ ܝܢܐ ܓܠܝܠܝ̈ܐ؟ ܠܐ ܝܕܥܚ ܐܚܢܢ ܐܢܫ̈ܐ ܓܠܝܠܝ̈ܐ اللغة الآرامية ܟܐ ܗܡܙܡܝ. ܡܢܝ ܝܢܐ؟ ܐܝܢܐ ܕܐܟܝ ܐܚܢܢ ܒܫܡܥܐ ܝܘܚ ܐܢܫܐ ܐܢܫܐ، ܚܕ ܚܕ ܡܢܢ، ܠܫܢܐ ܕܒܝܗ ܐܚܢܢ ܦܝܫܠܢ ܗܘܝܐ، ܝܥܢܝ ܗܘ ܠܫܢܐ ܕܗܡܙܡܚ ܠܗ. ܝܥܢܝ، فكيف نسمع نحن كل واحد منا لغته التي ولد فيها؟ ܝܥܢܝ، then how is it that each of us hears them، ܒܫܡܥܐ ܝܠܗ ܐܠܗ، in his own native language؟ So، ܬܠܡܝ̈ܕܐ ܗܡܙܘܡܐ ܝܢܐ ܒܠܫܢܐ ܒܠܟܐ ܗܘ ܕܓܢܗ، ܐܝܢܐ ܐܢܐ ܐܢ ܝܘܢ ܚܕ ܩܐ ܛܘܦܣܐ ܡܢ ܒܝܬ ܢܗܪܝܢ ܐܬܝܐ ܝܘܢ، ܐܢܐ ܒܫܡܥܐ ܝܘܢ ܕܘܢ ܦܪܡܘܝܐ. ܗܘ ܕܝܠܗ ܝܘܢܝܐ ܦܪܡܘܝܐ ܝܠܗ. ܗܘ ܕܝܠܗ ܡܢ عربية ܐܬܝܐ، ܡܢ ܥܪܒܝܐ ܐܬܝܐ، ܐܘܦ ܗܘ ܦܪܡܘܝܐ ܝܠܗ. ܗܘ ܕܝܠܗ ܡܢ ܟܠ ܕܘܟܢ̈ܐ، ܟܠ ܦܪܡܘܝܐ ܝܢܐ. So ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ ܠܐܟܐ بلغات بشرية، ܝܥܢܝ لغات ܕܐܢܫ̈ܐ ܟܐ ܝܕܥܝ ܠܗܘܢ. ܘܐܢ ܓܫܩܚ ܗܘ ܟܬܒܐ ܩܕܝܫܐ، ܐܝܡܢ ܒܝܗܒܐ ܝܠܗ ܩܐ ܕܝܢ ܐܢܝ ܐܢܫ̈ܐ ܕܝܗܘܘ ܓܡܝܥܐ ܬܡܐ، ܡܢܝ ܝܗܘܘ. ܝܥܢܝ ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܩܐ ܕܝܢ، ܩܕ ܡܕܥ ܩܐ ܕܝܢ ܐܢܝ ܠܫܢ̈ܐ، ܝܢ ܐܢܝ languages، ܝܢ ܐܢܝ لغات ܝܗܘܘ ܕܐܢܫ̈ܐ ܠܦܬܐ ܕܐܪܥܐ. ܠܐ ܝܗܘܐ ܚܕܟܡܐ ܠܫܢ̈ܐ ܡܢ ܫܡܝܐ. ܐܢܫ̈ܐ ܕܦܬܐ ܕܐܪܥܐ ܟܐ ܗܡܙܡܝ ܗܘܘ ܠܗܘܢ. So ܪܘܚܐ ܕܩܘܕܫܐ، وحي إلهي، ܒܝܗܒܐ ܝܠܗ ܩܐ ܕܝܢ ܡܠܘܦܐ ܝܢܐ ܡܢܝ ܝܗܘܘ ܐܢܝ ܐܢܫ̈ܐ. So ܒܐܡܪܐ ܝܠܗ، ܐܢ ܩܪܚ ܡܢܕܪܫ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 2، ܡܢ ܓܪܓܐ ܕ9 ܘܠܬܚܬ، ܡܢܝ ܝܢܐ ܐܢܝ ܐܢܫ̈ܐ. ܒܐܡܪܐ ܝܠܗ، ܐܢܝ ܐܢܫ̈ܐ ܝܗܘܘ ܦܪܬܘܝ̈ܐ، ܡܕܝ̈ܐ، ܝܥܢܝ ܡܢ ܡܕܝ̈ܐ ܘܥܝܠܡܝ̈ܐ، ܝܥܢܝ ܡܢ ܐܝܪܢ، ܘܐܢܝ ܕܒܥܡܪܐ ܝܢܐ ܓܘ ܒܝܬ ܢܗܪܝܢ، ܐܬܘܪ̈ܝܐ، ܘܒܝܗܘܕ، ܩܦܘܕܩܝ̈ܐ، ܓܒܐ ܕܐܣܝܐ، ܡܢ ܐܬܪܐ ܕܦܢܛܘܣ ܘܐܣܝܐ، ܘܕܡܢ ܐܬܪܐ ܕܦܪܘܓܝܐ ܘܦܡܦܘܠܝܐ ܘܕܡܨܪܝܢ، ܐܢܝ ܟܠܗ ܓܘ ܡܨܪܝܢ، ܫܒܘܩ ܡܢ ܡܨܪܝܢ، ܐܢܝ ܟܠܗ ܐܬܪ̈ܘܬܐ ܓܘ ܐܣܝܐ ܝܢܐ، ܬܘܪܟܝܐ ܕܐܕܝܘܡ، ܐܬܪ̈ܘܬܐ ܕܠܘܒܐ ܕܝܢܐ ܩܘܪܒܐ ܕܩܘܪܝܢܐ، ܠܝܒܝܐ ܕܐܕܝܘܡ، ܘܐܢܝ ܐܬܐ ܠܗܘܢ ܡܢ ܪܗܘܡܐ، ܐܝܛܠܝܐ ܕܐܕܝܘܡ، ܝܗܘܕܝ̈ܐ ܘܓܝܘܪ̈ܐ، ܘܡܢ ܩܪܝܛܐ، ܝܢ Crete، ܕܝܠܗ ܓܘ ܝܘܢܢ، ܘܥܪܒܝ̈ܐ. ܒܐܡܪܐ ܗܐ ܒܫܡܥܐ ܝܘܚ ܡܢܝܗܝ ܗܡܙܘܡܐ ܝܢܐ ܒܠܫܢ̈ܐ ܕܝܢ ܥܓܒܘܝܬ̈ܐ ܕܐܠܗܐ. ܒܠܫܢ̈ܐ ܕܝܢ ܥܓܒܘܝܬ̈ܐ ܕܐܠܗܐ. So، ܪܘܚܐ ܕܩܘܕܫܐ ܐܝܡܢ ܬܝܒ ܠܗ ܫܪܝ ܠܗ ܥܠ ܕܐܢܝ ܬܠܡܝ̈ܕܐ، ܐܢܝ ܝܗܘܘ، ܐܢ ܬܠܡܝ̈ܕܐ ܫܘܪܐ ܠܗܘܢ ܗܡܙܘܡܐ بلغات ܕܐܢܝ ܐܢܫ̈ܐ. ܚܘܫܒܢܐ ܠܝ ܩܐ ܕܝܘܟܘܢ، ܘܐܝܟ ܒܐܡܪܐ ܝܢܐ، ܐܢܝ لغات ܝܗܘܘ ܩܘܪܒܐ ܕ15 لغات، 15 ܐܢܫ̈ܐ، 15 لغات ܕܐܢܝ ܐܢܫ̈ܐ ܝܗܘܘ. So ܪܘܚܐ ܕܩܘܕܫܐ ܗܡܙܘܡܐ ܝܗܘܐ ܟܠ ܚܕ ܒܠܫܢܐ ܕܓܢܗ. ܝܥܢܝ ܫܡܥܘܢ ܟܐܦܐ ܗܝܟ ܥܕܢܐ ܠܐ ܝܠܗ ܗܡܙܘܡܐ ܠܫܢܐ ܕܝܘܢܝ̈ܐ. ܐܝܢܐ ܪܘܚܐ ܕܩܘܕܫܐ ܩܡ ܝܗܒܠ ܠܗ ܗܝ موهبة، ܗܝ ܚܠܥܬ ܩܕ ܫܪܐ ܗܡܙܡ ܒܠܫܢܐ ܕܝܘܢܝ̈ܐ، ܝܢ ܒܠܫܢܐ ܕܪ̈ܗܘܡܝܐ، ܝܢ ܒܠܫܢܐ ܕܥܪܒܝܐ. ܪܘܚܐ ܕܩܘܕܫܐ ܟܠ ܡܢܕܝ ܟܐ ܡܨܐ ܥܒܕ. ܐܝܟ ܒܐܡܪܐ ܝܠܗ ܐܘܦ ܓܘ ܛܟܣܐ ܕܣܝܡܝܕܐ ܕܐܚܢܢ ܟܐ ܡܦܠܚܚ ܠܗ. ܟܠ ܡܢܕܝ ܡܨܐ ܕܥܒܕ ܪܘܚܐ ܕܩܘܕܫܐ. ܝܥܢܝ ܐܝܬ ܠܗ ܗܘ ܚܝܠܐ، ܗܘ سلطة ܕܝܗܒܠ ܠܗ ܩܐ ܒܪܢܫܐ. So ܒܘܬ ܕܐܗܐ ܡܢܕܝ ܕܗܘܐ ܠܗ ܓܘ ܝܘܡܐ ܕܦܢܛܝܩܘܣܛܐ، ܐܡܪܚ ܪܘܚܐ ܕܩܘܕܫܐ ܘܬܠܡܝ̈ܕܐ ܫܘܪܐ ܠܗܘܢ ܗܡܙܘܡܐ ܒلغات، ܝܢ languages ܦܪ̈ܝܫܐ، ܐܝܐ ܓܪܓ ܠܐ ܚܫܒܚ ܠܗ ܚܕ ܡܢܕܝ ܕܝܠܗ، you know، ܠܐ ܝܗܘܐ ܡܢ ܬܠܡܝ̈ܕܐ، ܐܠܐ ܝܗܘܐ ܒܕܘܙܘܬܐ ܡܢ ܪܘܚܐ ܕܩܘܕܫܐ، ܣܒܒ ܬܠܡܝ̈ܕܐ ܗܝܟ ܐܝܕܐ ܠܝܬ ܗܘܐ ܠܗܘܢ ܓܘܗ، ܣܒܒ ܪܘܚܐ ܕܩܘܕܫܐ ܠܐ ܫܪܝ ܗܘܐ ܥܠ ܬܠܡܝ̈ܕܐ، ܡܐܝܟܐ ܡܨܝ ܗܘܘ، ܐܡܪܚ ܡܦܠܚܝ ܗܘܘ ܠܗܘܢ ܝܢ ܗܡܙܡܝ ܗܘܘ ܠܗܘܢ ܐܢܝ ܢܝܫܢ̈ܐ. ܗܪ ܒܕܗܝ ܥܕܢܐ ܓܪܓ ܠܐ ܐܚܢܢ ܫܩܠܚ ܠܗ ܩܕ ܐܢܝ ܒܕܗܘ ܝܘܡܐ ܕܦܢܛܝܩܘܣܛܐ ܩܕ ܐܢܝ ܫܘܪܐ ܠܗܘܢ ܗܡܙܘܡܐ ܒܠܫܢܐ، ܝܥܢܝ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܢܝ ܐܢܫ̈ܐ، ܚܙܚ ܠܗ ܩܕ ܐܝܢ ܝܠܗ ܐܚܟܝ ܗܝ موهبة ܘܡܢܕܝܢ̈ܐ ܐܚܪ̈ܢܐ ܠܐ ܝܢܐ ܐܢܢܩܝܐ ܝܢ ܠܐ ܝܢܐ لازم. ܠܐ. ܐܢ ܓܫܩܚ ܓܘ ܡܢܕܪܫ ܓܘ أعمال الرسل ܩܦܠܐܘܢ 2 ܘ41، ܒܐܡܪܐ ܝܠܗ، ܒܐܡܪܐ ܩܘܒܠ ܠܗܘܢ ܗܡܙܡܢ ܕܐܠܗܐ ܒܚܕܘܬܐ ܘܥܡܕ ܠܗܘܢ ܘܛܒܥ ܠܗܘܢ ܓܘ ܕܗܘ ܝܘܡܐ ܩܘܪܒܐ ܕ3000 ܓܢܬ̈ܐ. ܝܥܢܝ ܒܬܪ ܕܒܫܡܥܐ ܝܢܐ ܗܡܙܡܢ ܫܡܥܘܢ ܟܐܦܐ ܕܝܠܗ ܡܟܪܘܙܐ ܓܘ ܝܗܘܕܝ̈ܐ، ܐܬܐ ܠܗܘܢ ܐܢܫ̈ܐ، ܥܡܕ ܠܗܘܢ، ܘܗܘܐ ܠܗܘܢ ܛܒܥܐ ܩܘܪܒܐ ܕ3000 ܓܢܬ̈ܐ. ܠܐܟܐ ܫܡܥܘܢ ܟܐܦܐ ܠܐ ܝܗܘܐ ܡܦܠܘܚܐ ܠܫܢܐ، ܣܒܒ ܗܡܙܘܡܐ ܝܗܘܐ ܒܠܫܢܐ ܕܓܢܗ. ܗܪ ܒܕܗܝ ܥܕܢܐ ܙܐ ܓܘ ܦܪܟܣܝܣ 4:4، ܒܐܡܪܐ ܘܪܒܐ ܡܢ ܕܐܢܝ ܕܫܡܥ ܠܗܘܢ ܗܡܙܡܢ ܗܘܡܢ ܠܗܘܢ، ܗܘܐ ܠܗ ܡܢܝܢܐ ܕܓܒܪ̈ܐ ܐܝܟ 5000 ܓܢܬ̈ܐ. So ܐܗܐ ܚܠܥܬ ܕܪܘܚܐ ܕܩܘܕܫܐ ܠܐ ܝܠܗ ܐܚܟܝ ܒܗܡܙܡܬܐ ܕܠܫܢܐ، ܐܠܐ ܩܕ ܪܘܚܐ ܕܡܪܝܐ ܟܐ ܕܩܪ ܒܠܒܘ̈ܬܐ ܕܐܢܫܐ ܩܕ ܡܨܐ ܫܚܠܦ ܠܗܘܢ ܠܓܒܐ ܕܡܪܝܐ ܐܠܗܐ، ܠܚܝ̈ܐ ܕܬܘܒܬܟܪܘܬܐ، ܩܕ ܩܒܠܝ ܝܫܘܥ ܡܫܝܚܐ ܘܥܡܕܝ ܒܫܡܗ ܘܗܘܝ ܠܗܘܢ ܐܢܝ ܚܝ̈ܐ ܐܒܕܝܢܝ̈ܐ ܝܢ الحياة الأبدية. ܐܚܘܢܘ̈ܬܝ ܘܚܬܘ̈ܬܝ، ܒܫܒܩܢܘܟܘܢ ܩܐ ܚܕܐ ܡܢܝܚܬܐ ܟܪܝܬܐ ܘܒܬ ܕܥܪܢ ܡܢܕܪܫ ܡܢܘܟܘܢ. ܫܠܡܐ ܥܠܘܟܘܢ ܡܢܕܪܫ، ܗܕܝܐ ܒܕܥܪܐ ܝܘܢ ܡܢܘܟܘܢ ܩܕ ܡܟܡܠܢ ܠܕܐܗܐ ܚܠܩܬܐ ܕܒܘܬ ܕܝܗ ܗܡܙܘܡܐ ܝܘܢ. ܚܪܬܐ، ܡܢ ܟܬܒܐ ܩܕܝܫܐ ܡܢܕܪܫ ܒܝܠܦܐ ܝܘܚ ܡܢ ܦܘܠܘܣ ܫܠܝܚܐ ܡܢ ܒܟܬܒܐ ܝܠܗ ܩܐ ܩܘܪ̈ܢܬܝܐ، ܒܚܙܝܐ ܝܘܚ ܩܕ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܕ، ܝܥܢܝ، ܗܡܙܡܬܐ ܒܠܫܢ̈ܐ، ܗܡܙܡܬܐ ܒܠܫܢ̈ܐ، تكلم بالألسنة، speaking in tongues، ܒܐܡܪܐ ܐܝܐ ܠܐ ܝܠܗ ܩܐ ܡܗܘܡܢ̈ܐ. ܠܐ ܝܠܗ ܩܐ ܡܗܘܡܢ̈ܐ، ܐܠܐ ܩܐ ܕܐܢܝ ܕܠܐ ܝܢܐ ܡܗܘܡܢ̈ܐ. ܠܐ ܝܠܗ ܩܐ ܡܗܘܡܢ̈ܐ، ܐܢܝ ܕܝܢܐ faithful ܩܐ ܡܫܝܚܐ، ܐܠܐ ܐܢܝ ܕܠܐ ܝܢܐ ܡܗܘܡܢ̈ܐ، ܝܥܢܝ غير المؤمنين. ܝܠܗ ܚܕ آية، ܝܠܗ ܚܕ علامة، ܝܠܗ ܚܕ sign ܩܐ ܕܐܢܝ ܕܠܐ ܝܢܐ ܡܗܘܡܢ̈ܐ، ܝܥܢܝ ܕܠܐ ܝܢܐ ܡܢ ܝܗܘܕܝ̈ܐ. ܡܢ ܕܗܝ ܦܬܐ ܐܚܪܬܐ ܐܚܢܢ ܒܬ ܚܙܚ ܐܘܦ ܡܪܢ ܒܓܢܗ، ܓܘ، ܝܥܢܝ ܐܝܡܢ ܒܐܡܪܐ ܝܠܗ ܚܘܫܘܢ ܘܡܟܪܙܘܢ ܓܘ ܟܠ ܕܘܟܐ، ܘܬܠܡܝ̈ܕܐ ܦܠܝܛ ܠܗܘܢ ܚܫ ܠܗܘܢ ܒܐܡܪܐ ܡܟܪܘܙܐ ܓܘ ܟܠ ܕܘܟܐ، ܘܡܪܝܐ ܝܗܘܐ ܥܡܝܗܝ، ܘܗܝܪ ܗܘܐ ܠܗܘܢ ܒܗܡܙܡܢ ܘܒܢܝܫܢܩ̈ܐ ܕܗܘܝ ܗܘܐ ܥܡܝܗܝ. ܝܥܢܝ ܠܐܟܐ ܦܪܡܘܝܐ ܝܘܚ ܩܕ ܐܢܝ آيات، ܝܢ ܐܢܝ signs، ܝܢ ܐܢܝ ܥܓܒܘܝܬ̈ܐ، ܐܢܝ gifts ܕܗܘܝ ܗܘܘ ܥܡ ܬܠܡܝ̈ܕܐ ܝܗܘܐ ܩܕ ܐܚܟܝ ܩܕ ܐܘܢܓܠܝܘܢ ܕܡܫܝܚܐ ܦܐܫ ܗܘܐ ܡܫܘܪܪܐ. ܐܘܢܓܠܝܘܢ ܕܡܫܝܚܐ ܦܐܫ ܗܘܐ ܐܡܐ ܩܐ ܐܡܐ ܐܝܟ ܕܐܡܪܚ، ܗܘܝ ܗܘܐ ܠܗ ܗܝ مصداقية. ܣܒܒ ܠܐ ܡܢܫܝܬܘܢ، ܐܝܡܢ ܬܠܡܝ̈ܕܐ ܦܠܝܛ ܠܗܘܢ ܡܟܪܘܙܐ، ܡܪܢ ܟܐ ܦܠܚ ܗܘܐ ܥܓܒܘܝܬ̈ܐ ܡܢܗ، ܝܗܒܠ ܗܘܐ ܠܗܘܢ موهبة، ܚܠܥܬ ܕܠܫܢ̈ܐ ܦܪ̈ܝܫܐ. ܠܐ ܡܢܫܝܬܘܢ ܗܝܓܗ ܐܘܢܓܠܝܘܢ ܗܠܐ ܠܐ ܝܗܘܐ ܦܝܫܐ ܟܬܝܒܐ. ܝܥܢܝ ܐܘܢܓܠܝܘܢ ܫܩܠܬܐ ܝܠܗ، ܝܥܢܝ، ܒܬܪ، ܒܠܟܐ، ܬܠܡܝ̈ܕܐ ܟܬܝܒܐ ܝܢܐ ܚܕܟܡܐ ܡܢܗ، ܚܕ 30 ܫܢ̈ܐ، 40 ܫܢ̈ܐ ܡܢ ܒܬܪ ܡܫܝܚܐ ܩܝܡܐ ܝܠܗ ܘܣܝܩܐ ܠܫܡܝܐ. So ܗܠܐ ܠܐܟܐ ܠܝܬ ܗܘܐ ܐܘܢܓܠܝܘܢ. So ܬܠܡܝ̈ܕܐ ܐܚܟܝ ܡܟܪܘܙܐ ܝܗܘܐ ܘܡܪܝܐ ܦܠܚܐ ܝܗܘܐ ܥܓܒܘܝܬ̈ܐ ܒܝܗ. ܚܪܬܐ، ܝܥܢܝ ܐܗܐ ܚܠܥܬ ܕܗܡܙܡܬܐ ܒܠܫܢ̈ܐ، ܝܥܢܝ speaking in tongues، ܒܚܙܝܐ ܝܘܚ ܚܕܐ ܕܘܟܐ ܐܚܪܬܐ ܗܘܝܐ ܝܠܗ. ܝܥܢܝ ܐܝܐ ܟܠܗ ܝܠܗ ܡܢ ܩܕܡ ܟܬܒܬܐ ܕܐܘܢܓܠܝܘܢ. ܚܕܐ ܓܗܐ ܐܚܪܬܐ ܗܘܝܐ ܝܠܗ ܐܝܡܢ؟ ܐܝܐ ܒܗܘܝܐ ܝܠܗ ܒܥܕܢܐ ܕܫܡܥܘܢ ܟܐܦܐ ܒܐܬܝܐ ܝܠܗ ܟܣ ܩܘܪܢܠܝܘܣ. ܓܘ، ܐܢ ܩܪܚ ܠܗ ܓܘ ܦܪܟܣܝܣ ܕܫܠܝܚ̈ܐ، أعمال الرسل، Acts، ܩܦܠܐܘܢ ܕ10، ܬܡܐ ܒܬ ܚܙܚ ܪܘܚܐ ܕܩܘܕܫܐ ܒܦܩܕܐ ܝܠܗ ܩܐ ܫܡܥܘܢ ܟܐܦܐ ܩܕ ܐܙܠ ܘܗܡܙܡ ܡܢ ܕܐܗܐ ܐܢܫܐ ܩܘܪܢܠܝܘܣ، ܕܝܗܘܐ ܚܕ ܐܢܫܐ ܪܒܐ ܡܗܘܡܢܐ. ܐܗܐ ܨܠܘܝܐ ܒܝܕܥܝܐ ܝܬܘܢ ܨܠܘܝܐ ܨܠܘܬܐ، ܘܒܚܙܝܐ ܝܠܗ ܡܢܐ ܒܨܠܝܐ، ܡܚܠܝܬܐ، ܒܨܠܘܝܐ ܨܠܘܬܐ، ܩܕ، ܝܥܢܝ، ܩܐ ܐܠܗܐ. ܘܫܡܥܘܢ ܟܐܦܐ، ܐܝܟ ܕܐܡܪܚ، ܒܚܙܝܐ ܝܠܗ ܐܘܦ ܗܘ ܚܕ ܚܙܘܐ ܡܢܐ ܒܨܠܝܐ ܡܢ ܫܡܝܐ، ܘܫܪܟܐ ܐܝܟ ܕܒܐܬܝܐ ܝܠܗ ܒܬ ܩܪܝܬܘܢ ܝܠܗ ܓܘ ܩܦܠܐܘܢ ܕ10. So ܐܝܡܢ ܕܫܡܥܘܢ ܟܐܦܐ ܒܐܬܝܐ ܝܠܗ، ܗܠܒܬ ܩܘܪܢܠܝܘܣ ܠܐ ܝܠܗ ܝܗܘܕܝܐ. So ܫܪܝܬܐ ܕܐܘܢܓܠܝܘܢ ܩܕ ܡܛܐ ܩܐ ܛܝܦܐ، ܩܐ، ܐܡܪܚ، ܩܐ Gentiles، غير اليهود، ܝܠܗ ܡܢ، ܫܪܘܝܐ ܝܠܗ ܡܢ أعمال الرسل 10، ܡܢ Acts 10. ܬܡܐ ܫܪܘܝܐ ܝܠܗ ܐܘܢܓܠܝܘܢ ܕܦܪܣ، ܝܥܢܝ ܡܟܪܙܬܐ ܕܡܫܝܚܐ ܕܦܪܣܐ ܩܐ ܛܝܦܐ غير اليهود. ܡܢ 1، أعمال الرسل، ܗܠ 9 ܟܠܗ ܝܠܗ ܩܐ ܛܝܦܐ ܕܝܗܘܕܝ̈ܐ. ܐܝܢܐ ܡܢ ܗܕܝܐ ܘܒܬܪ ܒܬ ܫܪܐ ܐܚܪܢܐ ܩܐ ܛܝܦܐ ܐܚܪܢܐ، ܒܬ ܫܪܐ، ܐܡܪܚ، ܦܝܫܐ ܡܘܡܛܝܐ ܐܘܢܓܠܝܘܢ، ܡܟܪܙܬܐ ܩܐ ܛܝܦܐ ܐܚܪܢܐ. So، ܠܐܟܐ ܒܚܙܝܐ ܝܘܚ ܐܝܡܢ ܓܘ ܩܦܠܐܘܢ ܕ10 ܘܓܪܓܐ ܕ44 ܗܠ 48، ܒܐܡܪܐ ܝܠܗ ܩܐ ܕܝܢ: ܘܟܕ ܟܐܦܐ ܗܡܙܘܡܐ ܝܗܘܐ ܐܢܝ ܗܡܙܡܢ̈ܐ، ܝܥܢܝ ܫܘܪܝܐ ܝܗܘܐ ܡܟܪܘܙܐ ܓܘ ܕܐܢܝ غير اليهود، ܫܪܝ ܠܗ ܪܘܚܐ ܕܩܘܕܫܐ ܥܠ ܟܠܗ ܐܢܝ ܕܒܫܡܥܐ ܝܗܘܘ ܗܡܙܡܢ. ܪܘܚܐ ܕܩܘܕܫܐ ܨܠܐ ܠܗ. ܘܥܘܓܒ ܠܗܘܢ ܡܗܘܡܢ̈ܐ ܓܙܝܪ̈ܐ، ܝܥܢܝ من أهل الختان، ܝܗܘܕܝ̈ܐ، ܐܢܝ ܕܝܢܐ circumcised، ܥܘܓܒ ܠܗܘܢ. ܥܘܓܒ ܠܗܘܢ ܒܡܘܕܝ؟ ܒܐܡܪܐ ܐܢܝ ܐܬܝܐ ܝܗܘܘ ܡܢ ܫܡܥܘܢ ܟܐܦܐ، ܒܐܡܪܐ ܕܐܘܦ ܥܠ ܛܝܦ̈ܐ ܚܠܥܬܐ ܕܪܘܚܐ ܕܩܘܕܫܐ ܦܝܫܠܗ ܫܦܝܟܬܐ. ܝܥܢܝ ܐܘܦ ܥܠ غير اليهود، ܐܘܦ ܪܘܚܐ ܕܩܘܕܫܐ ܨܠܐ ܠܗ. ܣܒܒ ܝܗܘܕܝ̈ܐ ܝܕܥܝܬܘܢ متعصبين ܝܗܘܘ ܗܝܓܗ ܘܗܠ ܐܕܝܐ، ܘܗܠ ܕܐܬܐ ܡܫܝܚܐ، ܐܝܢܐ ܚܕܟܡܐ ܐܢܫ̈ܐ ܪܒܐ ܩܐ ܓܢܝܗܝ ܡܚܒܝ. ܥܓܘܒܐ ܝܗܘܘ ܐܢܝ ܐܬܐ ܠܗܘܢ ܡܢ ܫܡܥܘܢ ܟܐܦܐ، ܐܚܢܢ ܝܗܘܕܝ̈ܐ ܝܘܚ، ܒܣ ܕܘܠܗ ܒܥܝܢܐ ܕܓܢܢ ܚܙܐ ܠܢ ܪܘܚܐ ܕܩܘܕܫܐ ܨܠܐ ܠܗ ܐܘܦ ܥܠ ܕܐܢܝ ܐܢܫ̈ܐ ܕܠܐ ܝܗܘܘ ܝܗܘܕܝ̈ܐ. ܣܒܒ ܒܫܡܥܐ ܝܗܘܘ ܟܕ ܗܡܙܘܡܐ ܒܠܫܢܐ ܠܫܢܐ، ܘܓܪܘܣܝ ܗܘܘ ܠܐܠܗܐ، ܘܓܪܘܣܝ ܗܘܘ ܠܐܠܗܐ. ܒܐܡܪܐ: يسمعونهم يتكلمون بألسنة ويعطون لله، ويعظمون، ܡܚܠܝܬܐ، لله، الله. ܝܥܢܝ ܐܡܪܚ، ܫܘܪܐ ܠܗܘܢ ܐܘܦ ܐܢܝ ܛܝܦ̈ܐ ܕܠܐ ܝܗܘܘ ܝܗܘܕܝ̈ܐ، ܐܝܡܢ ܕܪܘܚܐ ܕܩܘܕܫܐ، ܫܘܪܐ ܠܗܘܢ ܐܘܦ ܐܢܝ ܗܡܙܘܡܐ ܒܠܫܢ̈ܐ، ܐܝܢܐ ܐܡܢܝ ܠܫܢ̈ܐ؟ ܠܫܢ̈ܐ ܕܦܪܡܝܐ ܗܘܘ ܠܗ ܫܡܥܘܢ ܟܐܦܐ ܘܝܗܘܕܝ̈ܐ ܕܝܗܘܘ ܐܬܝܐ ܡܢ ܫܡܥܘܢ ܟܐܦܐ. ܘܚܪܬܐ ܐܢ ܐܙܠܚ ܡܢܕܪܫ ܓܘ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ ܕ19 ܘܗܠ، 19 ܡܢ 1 ܗܠ 7، ܠܐܟܐ ܡܘܕܝ ܐܝܬܢ؟ 19، ܐܢ ܚܙܚ أعمال الرسل 19، 1 ܗܠ 7، ܠܐܟܐ ܒܚܙܝܐ ܝܘܚ ܐܝܡܢ ܕܐܦܠܘ، ܕܘܣܬܐ ܝܢ ܚܒܪܐ ܕܦܘܠܘܣ ܫܠܝܚܐ، ܝܗܘܐ ܓܘ ܩܘܪܢܬܘܣ، ܕܝܠܗ ܓܘ ܝܘܢܢ، ܘܒܐܡܪܐ ܝܠܗ ܚܕܪ ܗܘܐ، ܚܕܪܗ ܦܘܠܘܣ ܒܐܬܪ̈ܘܬܐ ܥܠܝ̈ܐ ܘܐܬܐ ܠܗ ܠܐܦܣܘܣ، Ephesus ܕܝܠܗ ܓܘ ܬܘܪܟܝܐ ܕܐܕܝܘܡ، ܘܒܩܪ ܗܘܐ ܡܢ ܬܠܡܝ̈ܕܐ ܐܢܝ ܕܡܘܫܟܚ ܠܗ ܬܡܐ. ܡܘ ܒܘܩܪܗ؟ ܒܐܡܪܐ: ܩܘܒܠ ܠܘܟܘܢ ܪܘܚܐ ܕܩܘܕܫܐ ܡܢ ܕܗܘܡܢ ܠܘܟܘܢ؟ ܐܡܪܝ ܐܠܗ: ܐܘܦ ܐܢ ܐܝܬ ܪܘܚܐ ܕܩܘܕܫܐ ܠܐ ܝܘܚ ܫܡܝܥܐ. ܣܒܒ ܐܢܝ ܡܘܕܝ ܝܗܘܘ؟ ܐܢܝ ܕܝܗܘܘ ܓܘ Ephesus، ܕܝܗܘܘ ܓܘ ܬܘܪܟܝܐ ܕܐܕܝܘܡ، ܬܡܐ ܐܚܟܝ ܥܡܝܕܐ ܝܗܘܘ ܒܡܥܡܘܕܝܬܐ ܕܝܘܚܢܢ. ܐܝܢܐ ܪܘܚܐ ܕܩܘܕܫܐ ܠܐ ܝܗܘܐ ܩܒܝܠܐ. ܒܐܡܪܐ ܝܠܗ، ܐܝܢܐ ܐܝܓܗ ܕܦܘܠܘܣ ܫܠܝܚܐ ܐܚܪܢܐ ܡܟܪܘܙܐ ܝܠܗ، ܗܡܙܘܡܐ ܝܠܗ ܓܘܗ ܒܘܬ ܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ ܐܝܡܢ ܕܫܡܥ ܠܗܘܢ، ܦܘܪܡܝ ܠܗܘܢ، ܡܘܥܡܕ ܠܗܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܘܐܝܡܢ ܦܘܠܘܣ ܫܠܝܚܐ ܒܐܡܪܐ ܡܘܬܒ ܠܗ ܐܝܕܐ ܥܠܝܗܝ، ܪܘܚܐ ܕܩܘܕܫܐ ܨܠܐ ܠܗ. ܡܘܬܒܬܐ ܕܐܝܕܐ ܝܠܗ ܣܝܡ ܐܝܕܐ، ܐܝܢܝ ܕܐܚܢܢ ܓܘ ܥܕܬܐ ܟܐ ܡܦܠܚܚ ܠܗ. ܒܐܡܪܐ ܐܝܡܢ ܕܡܘܬܒ ܠܗ ܥܠܝܗܝ ܐܝܕܐ، ܪܘܚܐ ܕܩܘܕܫܐ ܨܠܐ ܠܗ، ܦܐ ܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ، بلغات، ܒlanguages، ܘܫܘܪܐ ܠܗܘܢ ܢܒܘܝܐ. ܘܐܢܝ ܓܢܬ̈ܐ ܕܝܗܘܘ ܬܡܐ ܝܗܘܘ 12 ܓܢܬ̈ܐ، ܩܘܪܒܐ 12 ܓܢܬ̈ܐ. So ܐܗܐ ܚܠܥܬ ܕܗܡܙܡܬܐ ܒܠܫܢ̈ܐ ܗܘܐ ܠܗ ܐܝܟ ܕܐܡܝܪܝ ܓܘ ܬܪܝ ܬܠܬܐ ܕܘܟܢ̈ܐ، ܝܠܗ ܗܠܒܬ ܚܕ ܝܠܗ ܬܠܡܝ̈ܕܐ ܩܘܒܠ ܠܗܘܢ ܒܝܘܡܐ ܕܥܐܕܐ ܕܦܢܛܝܩܘܣܛܐ، ܐܝܡܢ ܫܡܥܘܢ ܟܐܦܐ ܒܐܬܝܐ ܝܠܗ ܓܘ أعمال الرسل، ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ10 ܒܐܬܝܐ ܝܠܗ ܟܣ ܩܘܪܢܠܝܘܣ، ܘܚܪܬܐ ܓܘ ܡܢܕܪܫ ܓܘ ܦܪܟܣܝܣ ܕܫܠܝܚ̈ܐ 19، ܐܝܡܢ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܥܡܝܕܐ ܒܡܥܡܘܕܝܬܐ ܕܝܘܚܢܢ، ܐܚܟܝ ܗܡܘܢܐ ܝܢܐ ܒܥܡܕܐ ܝܢܐ ܘܩܒܘܠܐ ܝܢܐ ܪܘܚܐ ܕܩܘܕܫܐ، ܘܫܪܘܝܐ ܝܢܐ ܐܘܦ ܐܢܝ ܗܡܙܘܡܐ ܒܠܫܢ̈ܐ ܝܢ لغات. ܐܝܢܐ ܐܡܢ لغات، ܐܝܟ ܕܐܡܪܢ ܗܡܫܐ ܐܢ لغات، ܐܢ ܠܫܢ̈ܐ، ܐܢ languages، ܕܟܐ ܦܪܡܝ ܗܘܘ ܠܗܘܢ ܐܢܫ̈ܐ. ܠܐ ܝܗܘܐ ܚܕ لغة ܦܪܝܫܬܐ، ܠܐ ܝܗܘܐ ܚܕ لغة ܕܡܠܐܟ̈ܐ، ܠܐ ܝܗܘܐ ܚܕ لغة ܪܘܚܢܝܬܐ.